ܝܐ ܐܠܗܝ، ܠܐ ܒܝܕܥܢ ܡܘ ܥܒܕܚ، ܦܪܫܚ، ܠܐ ܦܪܫܚ. ܐܢܝ problems ܕܐܝܬܠܢ ܓܘ ܚܝܘܬܢ ܠܐ ܝܢܐ ܦܪܩܐ. ܠܐ ܒܝܕܥܢ ܡܘ ܥܒܕܚ. ܠܐ ܒܥܝܢ ܦܪܫܚ، ܐܝܢܐ ܪܒܐ ܙܚܡܬ ܝܠܗ ܚܝܘܬܐ ܡܘܝܕܠܗ. ܝܐ ܐܠܗܝ، ܐܢܬ ܗܘܝ ܗܝܪܢܢ، ܡܚܙܝ ܠܢ ܐܘܪܚܐ ܕܘܙ. ܫܠܡܐ ܥܠ ܚܕܝ. ܐܢܝ ܡܘ ܝܢܐ؟ ܡܘ ܝܢܐ؟ ܐܢܐ ܠܐ ܝܘܢ ܒܥܒܕܐ ܒܪܚܫܐ ܕܣܦܪ. ܠܐ، ܠܐ ܝܘܢ ܒܪܚܫܐ ܕܣܦܪ. ܓܢܝܬܐ. ܓܢܝܬܐ ܡܘ ܝܢܐ ܐܢܝ؟ ܓܘܠܝ. ܡܘ ܓܘܠܐ ܕܝ؟ ܓܘܠܝ. ܡܪܝܡ، ܐܢܐ ܦܠܛܐ ܡܢ ܒܝܬܐ. ܐܢܐ ܠܐ ܡܨܝ ܚܝܢ ܡܢܟܝ ܐܚܪܢܐ. ܐܢܬ ܠܐ ܡܨܬ ܚܝܬ ܡܢܝ؟ ܐܢ ܥܣܩܘܝܬ̈ܐ ܕܗܘܝ ܠܗܘܢ ܒܝܠܢ، ܐܚܪܢܐ ܐܢܐ ܠܐ ܡܨܝ ܚܝܢ. ܚܙܝ ܚܝܘܬܢ ܕܐܟܝ ܗܘܝ ܠܗ. ܗܡܫܐ ܛܪܛܡܬܐ، ܛܪܛܡܬܐ، ܛܪܛܡܬܐ. ܡܘܢ ܥܒܝܕܐ ܚܠܛܐ، ܡܘܢ ܥܒܝܕܐ ܟܠ ܡܢܕܝ ܠܐ ܝܠܗ ܡܠܝܢܐ. ܟܠ ܡܢܕܝ ܥܒܕܢ ܒܘܫ ܨܦܝܝ ܠܐ ܝܠܗ ܡܢܝ، ܡܢ ܡܢܝ، ܡܢ ܡܢܝ. ܡܓܕ ܣܩܕܝ ܡܢ ܕܗܝ ܚܝܘܬܐ. ܐܢܐ ܠܐ ܡܨܝ ܚܝܢ ܡܢܟܝ. ܐܕܝܠ ܐܢܬ ܠܐ ܡܨܬ ܚܝܬ ܡܢܝ، ܐܢܬ ܣܩܕ ܠܘܟ ܡܢ ܕܐܗܐ ܚܝܘܬܐ، ܐܢܝ ܫܘܠܢ̈ܐ ܕܐܢܬ ܥܒܝܕܐ ܓܘ ܕܐܗܐ ܚܝܘܬܐ. ܐܢܐ ܦܘܚܠܬܢ ܘܐܢܐ ܥܒܪܬܢ ܡܢܗ، ܐܕܝܐ ܐܢܬ ܠܐ ܡܨܬ ܚܝܬ ܡܢܝ؟ ܡܢܕܪܫ ܘܡܢܕܪܫ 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 ܐܢܝ ܗܡܙܡܝܬ̈ܐ. ܗܠ ܐܝܡܢ ܦܪܩܚ ܡܢ ܕܐܢܐ ܕܪܫܐ؟ ܐܕܝܠ. ܡܘܕܝ ܐܕܝܠ؟ ܐܢܝ ܡܢܕܝܢ̈ܐ ܕܐܢܬ ܥܒܝܕܐ. ܐܢܐ ܐܬܝܬܢ ܓܘ ܕܐܗܐ ܒܝܬܐ، ܚܕ دقيقة. ܐܢܐ ܥܕܢܐ ܕܝܠܗ ܗܡܙܡܢ. ܐܢܐ ܢܩܒܐ ܓܘ ܕܐܗܐ ܒܝܬܐ ܚܙܝܬܢ. Drugs ܚܙܝܬܢ. ܩܘܝܡܐ ܪܒܝ ܛܒܘܠܐ ܒܝܪܚܝ ܒܫܢ̈ܐ. ܒܝܕ ܒܫܬܝܐ. ܟܠܗ ܥܬܝܩܐ ܝܢܐ. ܒܣ ܡܘ ܡܢܕܝܢ̈ܐ؟ ܟܘܣܝܬܐ ܪܒܐ ܚܪܒܐ ܝܢܐ ܘܫܬܝܩܢ ܘܠܐ ܗܡܙܡܢ. ܢܩܒܐ ܝܠܗ ܒܢܩܒܝܘܬܗ، ܠܐ ܡܨܝܬ ܫܩܠܬ ܓܪܬ ܐܘܪܙܐ. ܦܪܡܘܝܬܐ ܠܐ؟ ܘܐܢܐ ܠܐ ܩܒܠܢ ܐܢܬ ܒܥܒܕܬ ܐܘܪܙܐ ܒܪܝܫܝ. ܩܡܘ ܐܢܬ ܡܢܝ ܝܘܬ؟ ܘܣܪܕܐ ܐܢܐ ܡܨܢ ܡܫܟܚܢ ܒܘܫ ܨܦܝܝ ܡܢܟܝ. ܚܘܫ ܚܙܝ ܐܢܝ ܐܚܪ̈ܢܐ ܡܘܕܝ ܥܒܕܝ ܒܪܝܫܘܟ. ܚܙܝ ܡܘܕܝ ܒܟܬܬ̈ܐ ܒܬ ܗܘܝ ܩܐ ܕܝܘܟ، ܐܢܬ ܩܐ ܕܝܝ ܒܝܩܬܐ. ܐܢܝ ܡܢܕܝܢ̈ܐ ܩܕ ܐܢܐ ܩܘܒܠܬܢ. ܐܢܬ ܗܘܝܬ ܨܦܝܝ ܩܐ ܕܝܝ، ܠܐ؟ ܐܢܐ ܪܒܐ ܨܦܝܝ ܗܘܝܬܢ ܩܐ ܕܝܘܟ. ܘܐܢܐ ܚܪܒܢ. ܐܢܐ ܠܐ ܐܡܪܬ ܐܢܬ ܚܪܒܬ. ܐܢܬ ܕܘܬ ܒܐܡܪܐ ܐܢܐ ܚܪܒܢ ܦܠܛܬ ܒܪܚܫܬܐ، ܐܢܐ ܠܐ ܐܡܪܬ ܩܐ ܕܝܘܟ ܚܪܒܬ. ܐܚܢܢ ܚܕ ܚܕ problems ܪܝܢ ܝܠܗ ܓܘ ܕܐܗܐ ܓܒܪܐ، ܐܝܢܐ ܗܝܟ ܥܕܢܐ ܠܐ ܝܘܢ ܬܘܚܡܢܬܐ ܩܕ ܦܠܛܢ ܐܙܠܢ. ܐܝܢܐ ܐܢܬ ܕܘܬ ܬܚܡܘܢܐ ܦܠܛܬ ܐܙܠܬ. ܐܝܢܐ ܬܢܝܢ ܠܘܟ ܚܕ ܡܢܕܝ. ܣܛܡ ܐܗܐ ܒܝܬܐ ܕܐܢܬ ܠܐ ܝܘܬ ܓܘܗ. ܓܒܪܐ ܠܐ ܝܠܗ ܥܕܢܐ ܕܠܒܘܫ ܪܘܚ ܐܚܪܢܐ ܚܝܬ ܡܘܝܕܠܗ ܦܠܛܬ ܐܙܠܬ. ܓܒܪܐ ܝܠܗ ܐܢܬ ܐܝܬܠܢ problem، ܐܚܢܢ ܡܘܝܕܠܗ ܠܐ ܝܘܚ ܒܫܘܪܐ ܐܘܪܚܐ ܐܬܚ. ܐܝܬܢ ܐܢܫ̈ܐ ܟܐ ܡܨܝ ܗܝܪܝ ܠܢ. ܐܢܫ̈ܐ ܠܐ ܡܨܝ ܗܝܪܝ ܠܢ. ܐܢܫ̈ܐ ܠܐ ܡܨܝ ܗܝܪܝ ܠܢ. ܣܒܒ ܠܐ ܝܠܗ ܙܥܘܪܐ ܩܕ ܐܙܚ. ܐܢܐ ܠܐ ܝܘܢ ܗܡܙܘܡܐ ܒܣ ܕܐܢܫ̈ܐ، ܐܢܐ ܗܡܙܘܡܐ ܒܣ ܕܐܢܝ ܦܪ̈ܨܘܦܐ ܕܩܕ ܩܪܝܘܢܐ ܐܗܐ ܡܢܕܝ، ܒܝܕܥܝܘܢܐ ܐܗܐ ܡܢܕܝ، ܟܐ ܡܨܝ ܗܝܪܝ ܠܢ ܒܕܐܗܐ ܡܢܕܝ. ܐܝܢܐ ܐܗܐ ܒܝܬܐ ܠܐ ܒܕܝܘܟ ܠܐ ܝܘܚ ܚܕ ܡܢܕܝ. ܐܗܐ ܒܝܬܐ ܠܐ ܒܥܝܢ ܐܢܐ ܠܐ ܒܕܝܘܟ ܐܕܝܠ. ܡܪܝܡ، ܣܛܡ ܗܘ ܒܝܬܐ ܕܐܢܐ ܫܒܩܢܗ، ܘܠܐ ܚܝܚ ܐܢܐ ܘܐܢܬ ܚܕ ܡܢ ܕܗܘ ܐܚܪܢܐ. ܥܣܩܘܝܬ̈ܐ ܕܝܢ ܪܒܐ ܝܢܐ، ܐܝܢܐ ܡܨܚ ܫܪܚ ܠܗܘܢ، ܠܐ؟ ܗܐ. ܠܐ ܦܠܛܬ ܐܙܠܬ. ܠܐ ܦܠܛܢ. Okay؟ ܚܝܘܬܐ ܚܕܬܐ؟ ܚܝܘܬܐ ܚܕܬܐ. ܬܡܡ، ܚܒܪܚܬܐ. ܒܣܝܡܐ. ܐܕܝ، ܒܚܕܝܐ ܝܘܢ ܩܕ ܠܐ ܦܠܛ ܠܘܟ ܚܫܬܘܟ ܡܢ ܒܝܬܐ. ܐܢ ܐܢܬ ܦܠܝܛܐ ܚܝܫܐ ܐܝܘܡ ܫܦܝܪܐ ܐܕܝܐ ܠܐ ܗܘܝ ܒܥܠܢ ܡܘܝܕܠܗ. ܡܪܝܡ، ܐܢܐ ܚܕܝ ܠܝ ܪܒܐ ܣܒܒ ܚܕ ܚܒܪܐ ܐܡܝܪܟ ܐܢܬ ܩܕ ܐܗܐ ܚܒܪܐ ܠܐ ܩܡ ܫܒܩ ܠܝ ܦܠܛܐ ܡܢ ܒܝܬܐ، ܘܡܓܕ ܡܘܙܒܛ ܠܟ ܩܕ ܝܘܬ ܚܕ ܢܩܒܐ ܫܪܝܪܬܐ، ܡܚܒܢܬܐ ܩܐ ܒܝܬܟ، ܩܐ ܓܘܪܟ، ܩܐ ܚܝܘܬܟ. ܐܢܐ ܒܛܥܢܐ ܡܢܬܐ ܡܢܟ ܩܕ ܐܗܐ ܡܢܕܝ ܕܘܠܗ. ܘܡܩܠܝܬܐ ܣܒܒ ܪܒܐ ܡܢܕܝܢ̈ܐ ܗܘܝ ܠܗܘܢ ܒܝܠܢ، ܐܝܢܐ ܚܝܘܬܐ ܒܐܙܠܐ ܘܒܚܝܠܐ ܕܐܠܗܐ ܝܘܡܢ̈ܐ ܫܦܝܪ̈ܐ. ܐܝܢܐ ܪܒܐ ܡܢܕܝܢ̈ܐ ܐܕܝܐ ܣܘܙܓܪܚ، ܐܕܝܐ ܪܒܐ ܚܕܝܚ ܡܘܝܕܠܗ، ܪܒܐ ܚܝܘܬܐ ܫܦܝܪܬܐ ܐܝܬܠܢ. ܐܢܐ ܙܐ ܚܕ surprise ܪܒܐ ܫܦܝܪܬܐ ܐܝܬܠܝ ܐܕܝܘܡ ܩܬܘܟ. ܩܐ ܕܝܝ؟ ܗܠܒܬ ܠܐ ܙܡܪܬ ܪܒܐ ܟܡܐ ܚܒܛܬܐ. ܐܬܘܪܝܐ ܕܝܡܘܪ ܩܬܝ ܡܘܕܝ ܕܐܬܝ، ܕܐܟܝ ܡܨܝ ܠܘܟ ܩܪܡܐ ܕܠܒܝ ܘܬܚܡܢܝܬܝ. ܚܠܛ ܠܝ. ܐܢܬ ܒܙܡܪܬ ܩܐ ܕܝܝ؟ ܠܐ. ܐܝܬܠܝ ܚܕ surprise ܩܬܘܟ. ܡܘܕܝ ܝܠܗ؟ ܐܝܬ ܙܡܪܐ ܠܗ، ܡܘܝܬܘܢ ܙܡܪܐ ܠܗ ܩܬܘܟ. ܐܘܗ. ܕܡܘܪ ܩܬܝ ܡܘܕܝ ܕܐܬܝ، ܕܐܟܝ ܡܨܝ ܠܘܟ ܩܪܡܐ ܕܠܒܝ ܘܬܚܡܢܝܬܝ. ܚܕܐ ܓܫܩܬܐ ܓܘ ܥܝܢܬܝ، ܫܒܩ ܠܘܟ ܚܝܢ ܒܨܠܡܢܝܬܝ، ܡܘܙܝܕܐ ܠܘܟ ܒܬܪ ܣܡܝܬܝ، ܥܡܘܟ ܒܬ ܗܘܝܢ ܟܠ ܥܕܢܬܝ. ܩܬܘܟ ܒܝܗܒܢ. ܩܬܘܟ ܒܝܗܒܢ ܟܠ ܚܘܒܐ ܕܚܝܝ ܐܬܘܪܝܐ. ܚܠܝܛܐ ܝܠܢ ܟܠܗ. ܚܠܝܛ ܠܒܝ، ܒܣܡܐ ܓܢܘܟܘܢ. ܡܕܠܢ، ܒܣܡܬܐ ܪܒܐ. Thank you so much. ܡܪܝܡ، thank you so much. ܕܗܝ surprise ܪܒܐ ܫܦܝܪܬܐ. Thank you. ܒܣܡܐ ܓܢܘܟܘܢ. ܕܐܟܝ ܝܬܘܢ؟ ܪܒܐ ܨܦܝܝ، ܒܚܕܝܐ ܝܘܚ ܪܒܐ. ܚܕܘܬܐ ܓܘܪܬܐ ܝܠܗ ܩܐ ܕܝܝ ܩܕ ܗܘܝܢ ܓܘ ܥܡܘܟܘܢ، ܘܐܗܐ surprise ܡܪܝܡ ܥܒܝܕܐ ܠܗ ܩܐ ܕܝܝ. ܐܢܐ ܡܓܕ ܚܕܝܢ ܪܒܐ، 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 ܟܡܐ ܕܐܡܪܬ. ܡܘܚܒܐ ܠܘܟ؟ ܪܒܐ، ܪܒܐ. ܡܕܠܝܢܐ، ܒܣܡܬܐ ܪܒܐ. ܐܕܝܘܡ ܗܘܐ ܠܗ ܥܡܢ ܓܘ ܕܐܗܐ ܐܓܪܬܐ ܩܕ ܝܠܗ ܪܒܐ ܐܢܢܩܝܬܐ ܡܢ ܣܒܒ ܝܠܗ ܚܠܩܬܐ ܐܚܪܝܬܐ ܡܢ season ܬܪܝܢܐ ܕܐܓܪ̈ܝܬܐ. ܘܒܥܝܚ ܗܘܐ ܚܕܐ ܐܓܪܬܐ ܪܒܐ ܐܢܢܩܝܬܐ ܡܡܛܚ ܗܘܐ. ܐܢܐ ܐܕܝܠ ܓܘ ܡܬܚܐ ܕܐܗܐ season ܬܪܝܢܐ ܒܝܢܝ ܝܠܗ ܡܘܚܙܝܚ ܪܒܐ problems ܩܕ ܗܘܝܐ ܝܢܐ ܓܘ ܓܘܪܐ، ܓܘ ܚܝܘܬܐ، ܐܝܢܐ ܓܘܪܒܚ ܩܕ ܣܙܓܪܚ ܥܠܗ ܘܐܕܝܠ ܬܚܡܘܢܐ ܗܘܐ ܩܕ ܫܒܩ ܗܘܐ ܦܠܛ ܗܘܐ ܐܙܠ ܗܘܐ ܡܢ ܒܝܬܐ، ܐܝܢܐ ܐܢܐ ܩܬܗ ܐܡܪܝ ܠܐ ܦܠܛ ܚܘܫ، ܗܡܙܡܚ ܣܙܓܪܚ. So ܐܓܪܬܢ ܝܠܗ ܩܕ ܐܝܬܢ ܪܒܐ problems ܓܘ ܓܘܪܐ، ܐܝܢܐ ܓܘܪܐ ܝܠܗ ܚܕ ܩܘܠܐ ܝܗܒܚ ܩܡ ܐܠܗܐ ܘܝܗܒܚ ܩܐ ܐܘܕܠܐ، ܒܘܬ ܗܕܟ ܓܪܓ ܓܪܒܚ ܩܕ ܫܪܚ ܠܗܘܢ ܐܢܝ problems ܐܝܬܠܢ ܡܢ ܩܕܡ ܫܩܠܚ ܦܣܘܥܬܐ ܩܕ ܦܠܛܚ ܡܢ ܓܘ ܕܗܘ ܓܘܪܐ. ܪܒܐ ܕܘܙ. ܗܡܫܐ ܗܘܝܬܘܢ ܚܘܒܢ̈ܐ ܡܘܝܕܠ ܘܟܠ ܓܝܠܐ ܕܝܢ ܚܘܫ ܐܢܝ ܐܓܪ̈ܝܬܐ ܕܝܘܟܘܢ ܓܫܩܝ ܠܗܘܢ ܘܥܒܕܝ ܩܐ ܓܢܗ ܚܕ ܐܘܪܚܐ ܡܫܟܚܝ ܫܦܝܪܬܐ، ܦܪܫܝ ܠܗ ܗܝ ܐܘܪܚܐ ܕܠܙܡ ܠܗ ܘܚܝܘܬܝܗܝ ܥܒܕܝ ܠܗ ܡܚܕܝܢܬܐ. ܒܣܡܬܐ ܪܒܐ. ܒܣܡܬܐ ܡܕܠܝܢ. ܓܫܩܢ̈ܐ ܡܘܚܒ̈ܐ ܕܐܓܪ̈ܝܬܐ، ܒܛܥܢܚ ܡܢܬܐ ܡܢܘܟܘܢ ܕܗܘܝܬܘܢ ܥܡܢ ܓܘ ܕܐܗܐ season ܬܪܝܢܐ، ܐܝܬܠܢ ܗܝܒܝ ܒܬ ܗܘܚ ܥܡܘܟܘܢ ܒܐܓܪ̈ܝܬܐ ܚܕܬܐ ܒܓܠܕܘܬܐ. ܟܠܘܟܘܢ ܪܒܐ ܒܚܕܝܐ ܝܘܚ ܩܕ ܗܘܝܬܘܢ ܥܡܢ، ܕܡܓܕ ܗܘܝܬܘܢ ܪܒܐ ܣܢܕܢ̈ܐ، ܐܝܬܠܢ ܛܥܢܬܐ ܕܡܢܬܐ ܡܢܘܟܘܢ، ܗܘܝܬܘܢ ܟܠܘܟܘܢ ܪܒܐ ܒܣܝܡ̈ܐ. ܘܡܢ ܓܒܝ ܐܢܐ ܒܫܩܠܢ ܚܕ ܩܘܒܠ ܚܘܒܐ ܘܛܝܒܘܬܐ ܩܐ ܟܠܗ ܦܪ̈ܓܢܐ ܘܣܢܕܢ̈ܐ ܕܐܓܪ̈ܝܬܐ، ܘܐܡܪܢ ܩܐ ܕܝܘܟܘܢ ܟܠܘܟܘܢ ܗܘܝܬܘܢ ܪܒܐ ܒܣܝܡ̈ܐ ܥܠ ܟܠ ܡܢܕܝ. ܐܓܪ̈ܝܬܐ ܡܪܝܡ ܘܐܕܝܠ. ܘܡܕܠܝܢ ܡܢܢ ܐܕܝܘܡ. ܐܬܘܪܝܐ ܕܡܘܪܩܬܝ، ܡܘܕܝ ܕܐܬܝ، ܕܐܟܝ ܡܨܝ ܠܘܟ ܩܪܡ